ສະຫວັດດີຄັບ ຄຸນຜູ້ຊົມ, ວັນນີ້ເຮົາຈະມາທຳເມນູອາຫານແກງໜໍ່ໄມ້. ນີ້ ໜໍ່ໄມ້ທີ່ຜົມຊື້ຈາກຕະຫຼາດສົດໆ ເມື່ອຫົວແລງນີ້. ດຽວເຮົາຕ້ອງທຳການລ້າງ ໃນຍາມນີ້ ຫຼືວ່າໃນລະດູນີ້ ໜໍ່ໄມ້ມັນຈະຄ່ອນຂ້າງຫາຍາກໜ້ອຍໜຶ່ງເນາະ ເພາະວ່າລະດູນີ້ເປັນລະດູໜໍ່ໄມ້ຂົມ. ສະນັ້ນໜໍ່ໄມ້ຈືດແບບນີ້ຈະຫາຍາກ. ພາສາລາວເອີ້ນວ່າໜໍ່ບອດ. ແລ້ວດຽວເຮົາແຊ່ນ້ຳປະໄວ້ນີ້ກ່ອນ ໄປເກັບໃບຢານາງ ໄປ ໃບຢານາງ ຢູ່ກະເທິງມັນ ຕັ້ງເອົາພຸ້ນເນາະ ຈະໄດ້ຂຶ້ນເອົາແລ້ວ. ຢູ່ກ້ອງມີແຕ່ໃບອ່ອນໆ ດຽວຂຶ້ນກ່ອນ. ໃນໄລຍະທີ່ເຮົາຄ້າງໝໍ້ ເພື່ອບໍ່ເປັນການເສຍເວລາ ເຮົາຈະຄັ້ນຢານາງ ເພື່ອເອົານ້ຳຂຽວໆຂອງມັນໄປໃສ່ແກງໜໍ່ໃຫ້ມັນແຊບເນາະ. ດຽວເຮົາມາຄັ້ນເລີຍ. ເຮົາບໍ່ຕ້ອງໃຊ້ຈັກປັ່ນເດີເນາະ ບາງທ່ານອາດມັກຄວາມສະບາຍ ໃຊ້ເຄື່ອງປັ່ນໝາກໄມ້ປັ່ນ ປັ່ນໄດ້ເນາະ ແຕ່ວ່າລົດຊາດມັນຈະຕ່າງກັນ. ເຫັນບໍ່ ບ່ອນທີ່ນ້ຳສີຂຽວມັນອອກ ມັນຈະກາຍເປັນກາກສີຂາວໆເນາະ ກາກສີຂາວໆແບບນີ້. ອັນນີ້ແມ່ນໂຕທີ່ມັນນ້ຳຂຽວມັນອອກແລ້ວ ເຮົາຈະຍີຈົນມັນເປັນສີຂາວເນາະ. ຕອນນີ້ເຮົາພໍແລ້ວເນາະ ກາຍເປັນກາກສີຂາວໝົດລະ ເຮົາຈະປັ່ນເອົາແຕ່ນ້ຳມັນ. ແລ້ວບາດເຮົາຊິໃສ່ໝໍ້ ເຮົາຈະຕອກ ອັນນີ້ເຮົາຈະຈີ່ກະທຽມ ແລ້ວກໍຈີ່ໝາກເຜັດ ເພື່ອເອົາໄວ້ໃສ່ຢູ່ໃນແກງເນາະ ເພື່ອບໍ່ເປັນການເສຍເວລາລໍຖ້ານ້ຳຟົດ. ໄປ ດຽວເຮົາໄປຈີ່ເລີຍ. ເອົາລະ ໝາກເຜັດທີ່ເຮົາຈະໃສ່ແກງ ເຮົາຕ້ອງໄດ້ລ້າງເນາະ ເພາະວ່າເວລາເຂົາເຈົ້າຂາຍຢູ່ຕະຫຼາດ ເຮົາບໍ່ຮູ້ວ່າເຂົາເຈົ້າໃສ່ແມ່ນຫຍັງແມ່ນຫຍັງແດ່ເນາະ ມັນຈະຖືກແມ່ນຫຍັງແດ່. ບາງຄັ້ງເຂົາອາດຈະໃຊ້ນ້ຳສະບູ ຫຼືວ່ານ້ຳຜົງຊັກຟອກສີດ ເພື່ອບໍ່ໃຫ້ມັນເນົ່າເນາະ. ສະນັ້ນເຮົາຈະຕ້ອງໄດ້ລ້າງ. ໂອ້ ນ້ຳຫຼາຍແທ້ຫຼາຍ. ດຽວລໍຖ້າກ່ອນເນາະ. ຂັ້ນຕອນຕໍ່ໄປ ເອົານ້ຳຢານາງທີ່ເຮົາຄັ້ນເມື່ອກີ້ນີ້ ຕອງເລີຍເນາະ ໃສ່ເຄື່ອງຕອງ ເຕີມຄວາມເຂັ້ມຂຸ້ນດ້ວຍການໝ່ຽງເຂົ້າໜຽວ ເຂົ້າໜຽວສຸກໝ່ຽງໃສ່ເພື່ອໃຫ້ມັນໜຽວເຂັ້ມຂຸ້ນ. ເຮົາຕຳເຄື່ອງຫອມ ເຜັດ ເຜັດທີ່ເຮົາຈີ່ຕະກີ້ ແລ້ວກໍກະທຽມ. ສັບອຸດົມໄຊເອີ້ນວ່າຫອມແປ້ນເນາະ, ສັບທ້ອງຖິ່ນເອີ້ນວ່າຫອມແປ້ນ. ບໍ່ຮູ້ວ່າສັບທາງອື່ນຈະຮ້ອງວ່າແນວໃດ. ເຮົາກໍຕ້ອງຊີມເບິ່ງ. ນີ້ ໜ້າຕາມັນຈະເປັນລັກສະນະປະມານນີ້ເນາະ. ບໍ່ມີໝາກຟັກໃສ່ເນາະ. ລົດຊາດກຳລັງດີ. ຢາກໃສ່ເລີຍເນາະ ນີ້ ມັນຈັ່ງຫອມ. ແລ້ວກໍຄົນໆ ສຳເລັດການແຕ່ງກິນ. ຢ່າລືມກົດໄລ ກົດແຊ ແລະ ກົດ Subscribe ໃຫ້ຊ່ອງລິຍາພາມ່ວນດ້ວຍນະຄັບ.